အာရက္ခ ပြည်သူပြည်သား ပေါလု အားလုံး သာလီစွပါ။ ကျွန်တော်ရို့ Arakan Princess Media ကနေ 2025 ခုနှစ် ဇွန်လ 25 နေ့ ညစာဖက် သတင်းစဉ်က ပြန်လည်ကြိုဆိုပါရေ။ အေနေ့ ညစာဖက် သတင်းစဉ်ကိုလည်း ကျွန်တော် ထွန်းစံဦးနဲ့အတူ အကျွမ်း မင်းခိုင်တေက တာဝန်ယူ တင်ဆက်ပီးလောက်ပါစို့ပါ။ ဟုတ်ပါရေ မမင်းခိုင်တေ၊ ဒေနေ့ ညစာဖက်မှာ နားထောင်ကြရဖို့ ပြေတွင်း သတင်းတိကတော့ခါ ရခိုင်မှာ 1 လကျော်တွင်း အသက် 7 နှစ်အောက် အရှည် နှစ်ယောက် အပါအဝင် ရေမြုပ်သေဆုံးသူ ကိုးယောက်ထိ ဟိန်းလာနီပါရေ။ ရခိုင်မှာ စစ်ဘေးရှောင်ရို့နဲ့ အကူအညီလိုအပ်နီသူ တချို့ကို HDCO က စားနပ်ရိက္ခာအပြင် အမိုးအကာတိ ထောက်ပံ့ကူညီပီးလို့ ဟိန်းနီပါရေ။ ပွဲစား စစ်တွေနဲ့ ရန်ကုန်လာရေ အမ်းဒေသခံ တစ်ယောက်ကို စစ်ကောင်စီ ဖမ်းဆီးပြီးကေ တိုက်သားသစ်အဖြစ် စုဆောင်းလိုက်တေ သတင်းတိပါ။ မမင်းခိုင်တေဘက်ကို ရောက်ဟိန်းနီရေ ပြေပါ သတင်းတိကိုလည်း တစ်ခေါက်လောက် ပြောပြပီးပါဗလား။ ဟုတ်ပါယွန်း ကိုထွန်းစံ၊ ကျွဲဘက်ကို ရောက်ဟိန်းနီရေ ပြေပါ သတင်းတိကတော့ခါ စစ်ကောင်စီ၏ ဗုံးကြဲမှုကြောင့် ကျောက်မဲမြို့မှာ ပြည်သူ လေးယောက် သေဆုံးမနာ အရှည် နှစ်ယောက် အပါအဝင် ဒဏ်ရာရသူ 14 ယောက်ထိ တိုးလာနီပါရေ။ မြန်မာ-ထိုင်း နယ်စပ်အနားဟိ ထီးခပါးလေ တပ်စခန်းအတွင်း စစ်ကောင်စီတပ်ဖွဲ့ဝင် 14 ယောက် သေဆုံးမနာ လေးယောက် အရန် ဖမ်းမိပါရေ။ အီရန်-အစ္စရေး အပစ်ရပ်ကေလည်း အစ္စရေးကို စတိုက်လာဖို့လို့ ဟူသီအဖွဲ့ ကြေညာဆိုရေ သတင်းတိအပါအဝင် နောက်ဆုံး အားကစားသတင်းတိကိုလည်း ပြောပြပီးလောက်ပါစို့ပါ။ အရင်ဆုံးအနေနဲ့ ကိုထွန်းစံဘက်ကို ရောက်ဟိန်းနီရေ ပြေတွင်း သတင်းတိကိုလည်း တစ်ခေါက်လောက် ပြောပြပီးပါဗလား။ ဟုတ်ပါရေ မမင်းခိုင်တေ၊ အရင်ဦးဆုံး တစ်ပုဒ်အနေနဲ့ ရခိုင်မှာ 1 လကျော်တွင်း အသက် 7 နှစ်အောက် အရှည် နှစ်ယောက် အပါအဝင် ရေမြုပ်သေဆုံးသူ ကိုးယောက်ထိ ဟိန်းလာနီရေ သတင်းပါ။ ရခိုင်မှာ ပြီးခဲ့ရေ မေ 21 ရက်နေ့ကနေ ယခု ဇွန် 22 ရက်နေ့ထိ 1 လကျော်တွင်း အသက် 7 နှစ်အောက် အရှည် နှစ်ယောက်နဲ့ လူငယ်အများစု အပါအဝင် ရေမြုပ်သေဆုံးသူ ကိုးယောက်ထိ ဟိန်းလာနီရေလို့ ကျွန်တော်ရို့ Arakan Princess Media က ကောက်ယူထားရေ စာရင်းတိအရ သိရပါရေ။ ရေမြုပ်သေဆုံးသူတိကတော့ခါ ပေါက်တောမြို့နယ် ရောင်းရင်းကန်ရွာက မောင်သူဟိန်းထွန်း 5 နှစ်၊ ရသေ့တောင်မြို့နယ် သိမ်တော်ရွာက မခင်မဦး 6 နှစ်နဲ့ စစ်တွေက သုံးယောက်၊ မြေပုံက နှစ်ယောက်၊ တောင်ကုတ်က တစ်ယောက်နဲ့ မြောက်ဦးက တစ်ယောက်ရို့ ဖြစ်ခဲ့ပါရေ။ ရသေ့တောင်မြို့နယ် သိမ်တော်ရွာက ဦးကျော်သန်းဝေနဲ့ ဒေါ်အုံမာစိုးရို့ သမီးဖြစ်သူ မခင်မဦးဇော် ဇွန် 22 ရက်နေ့ ညစာက မိုးရေလျှိုးဖို့ဆိုပနာ အိမ်က ထွက်လာခစွာကနေ ရွာမြောက်ဖက် ရေမြုပ်တောမှာ ရေမြုပ်သေဆုံးခရပါရေ။ ယွန်းအတူ ပေါက်တောမြို့နယ် ရောင်းရင်းကန်ရွာကနေ မောင်တောမြို့နယ် ကရင်တဲရွာက ဆွေမျိုးတိဘက်ကို အမေနဲ့အတူ အလည်ရောက်ဟိန်းနီရေ မောင်သူဟိန်းထွန်း 5 နှစ်ဇော် မေ 30 ရက်နေ့ မိုးထက အိမ်ဘေးက မြုပ်ထဲမှာ ရေမြုပ်သေဆုံးခရပါရေ။ ယွန်းအတူ မောင်တောမြို့နယ် ဗောဓိကုန်းရွာမှာ နီထိုင်ရေ မြောက်ဦးမြို့ ထမရာရပ်ကွက်က ကိုအောင်အောင်မိုး 24 နှစ်ဇော် ဇွန် 19 ရက်နေ့က ရွာနားဟိ မြုပ်မှာ ငါးရာလောင်းနဲ့၎င်း တောင်ကုတ်မြို့နယ် ကံဘယ်ရပ်ကွက်က ဦးငပရုရှည် 67 နှစ်ဇော် ဇွန် 8 ရက်နေ့ မိုးထက လေထဲသို့ လောင်းနဲ့၎င်း ရေမြုပ်သေဆုံးခခဲ့ရပါရေ။ မြေပုံမြို့ တရုတ်တန်းရပ်ကွက်က မောင်သန်းဇော် 17 နှစ်နဲ့ ကိုတေဇာမောင် 19 နှစ်ရို့ဇော်လည်း မေ 30 ရက်နေ့ ညစာက အငူးကမ်းခြေမှာ ရေကစားရာက၎င်း စစ်တွေမြို့နယ် သောင်းမုန်တန်းရွာကနေ ရသေ့တောင်မြို့နယ် ရှီငလျင် စစ်ဘေးရှောင်စခန်းမှာ စစ်ဘေးရှောင်နီခဲ့တေ မဌေးဝင်းဦး 23 နှစ်၊ မဌေးဌေးဝင်း 15 နှစ်၊ မငြိမ်းငြိမ်းလဲ့ 16 နှစ်နဲ့ မဇီရှင် 20 နှစ်ရို့ဇော် မေ 21 ရက်နေ့ ညစာက ရွာနားက မြုပ်မှာ ရေလျှိုးနီယွန်းနဲ့၎င်း ရေမြုပ်သေဆုံးခရပါရေ။ ယွန်းအပြင် မေ 30 ရက်နေ့က ပလက်ဝမြို့နယ် ချောင်းလက်ဝချောင်းတွင်း ရေစီးပရောမနာ လှေစီးမှုကြောင့် စက်လှေ နှစ်စီး နစ်မြုပ်မှု ဖြစ်စဉ်တွင် စက်လှေမှာ ပါလာရေသူတိထဲက ပလက်ဝမြို့ ရွာမရပ်ကွက်က ကိုမြင့်လင်း 30 နှစ်မှာလည်း ရေမြုပ်ပျောက်ဆုံးခရပါရေ။ အာရက္ခဒေသမှာ မိုးရာသီ ရောက်လာစွာနဲ့ မြစ်ချောင်းအင်းအိုင်တိတွင် ရေကြီးပြီးကေ ရေစီးသန်ရေအတွက် ယွန်းမြစ်ချောင်းအင်းအိုင်တိမှာ ရေဆုံးရှုံးရာကနေ ရေမြုပ်သေဆုံးမှုတိ မကြာမကြာ ဖြစ်ပွားလျက် ဟိန်းနီပါရေ။ ရခိုင်မှာ စစ်ဘေးရှောင်ရို့နဲ့အတူ အကူအညီလိုအပ်နီသူ တချို့ကို HDCO က စားနပ်ရိက္ခာအပြင် အမိုးအကာတိ ထောက်ပံ့ကူညီပီးလို့ ဟိန်းနီရေ သတင်းပါ။ အာရက္ခဒေသမှာ လက်ဟိ မိုးရာသီကာလတွင် နီထိုင်စားသောက်ရေး အခက်အခဲ ဖြစ်နီရေ စစ်ဘေးရှောင်ပြည်သူရို့နဲ့ အကူအညီလိုအပ်နီသူ ပြည်သူတချို့ကို လူသားချင်းစာနာထောက်ထားရေးနဲ့ ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HDCO က ယခုရက်ပိုင်းတွင်းမှာ စားနပ်ရိက္ခာတိအပြင် အမိုးအကာတိ ထောက်ပံ့ကူညီပီးနီရေလို့ စစ်ဘေးရှောင်ပြည်သူတိက ပြောဆိုပါရေ။ လူသားချင်းစာနာထောက်ထားရေးနဲ့ ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HDCO ဇော် ယွန်းထောက်ပံ့ကူညီမှုတိကို ရခိုင်အမျိုးသားအဖွဲ့ချုပ် ULA ၏ လမ်းညွှန်မှုနဲ့အတူ ကူညီထောက်ပံ့ပီးနီစွာလို့ သိရပါရေ။ HDCO ဇော် ဇွန် 23 ရက်နေ့က ရသေ့တောင်မြို့နယ် စစ်ဘေးရှောင် အိမ်ထောင်စု 265 စုအတွက် အိမ်ထိပ်စီး အမိုးအကာတိကို အလုံအလောက် ထောက်ပံ့ကူညီပီးခရေပ စားနပ်ရိက္ခာတိနဲ့ ဆေးဝါးတိကိုလည်း ထောက်ပံ့ကူညီပီးခရေလို့ စစ်ဘေးရှောင်တိက ပြောပါရေ။ ယွန်းအတူ ယွန်းနေ့ တစ်ရက်တည်းမှာပင် HDCO ဇော် ပလက်ဝမြို့နယ် စစ်ဘေးရှောင်ပြည်သူ 172 ယောက်အတွက် လူတစ်ယောက်ကို 15 ရက်စာ ဆန်ရိက္ခာတိကို လာရောက်ကူညီထောက်ပံ့ပီးခရေလို့ စစ်ဘေးရှောင်တိက ဆိုပါရေ။ ယွန်းအပြင် HDCO ဇော် ပြီးခဲ့ရေ ဇွန် 19 ရက်နေ့ကလည်း လီဆာနမိုးတိုက်လို့ ပျက်စီးလာရေ ရသေ့တောင်မြို့နယ် ထွန်းရွေရွာက နေအိမ်တိကိုလည်း အမိုးအကာတိ လာရောက်ကူညီထောက်ပံ့ပီးခရေလို့ သိရပါရေ။ လူသားချင်းစာနာထောက်ထားရေးနှင့် ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HDCO စွာ အရင်ကလည်း အာရက္ခဒေသတွင်းက အကူအညီလိုအပ်နေသူ စစ်ဘေးရှောင်တိအပါအဝင် ဒေသခံပြည်သူတို့ကို စားနပ်ရိက္ခာတိ ကူညီထောက်ပံ့ပီးစွာ ဆေးဝါးတိ ထောက်ပံ့ပီးစွာနှင့် အသုံးအဆောင်တိ ထောက်ပံ့စွာတိကို မကြာမကြာ လုပ်ဆောင်ပီးလို့ ဟိန္ကြောင့်လည်း သိရှိရပါသည်။ ပွဲစားစစ်တွေနှင့် ရန်ကုန်လာရေ အင်းဒေသခံတစ်ယောက်ကို စစ်ကောင်စီ ဖမ်းဆီးပြီးကေ တပ်သားသစ်အဖြစ် စုဆောင်းလိုက်တေ သတင်မော့။ ပွဲစားစစ်တွေနှင့် ရခိုင်ပြည်ကနေ ရန်ကုန်သို့လာရေ အင်းဒေသခံတစ်ယောက်ကို အကြမ်းဖက်ဖက်စစ် စစ်ကောင်စီက ဖမ်းဆီးပနာ စစ်မှုထမ်းဖို့ ပို့ဆောင်လိုက်တေလို့ ဖမ်းဆီးခံရလူတိ မိသားစုနှင့် နီးစပ်သူတိက ပြောပါသည်။ ဖမ်းဆီးခံရလူစွာ အင်းမြို့နယ် နရွန်တောင်အုပ်စု နရွန်တောင်ရွာက ကိုနေဇော်ထက် 38 နှစ် ဖြစ်ပါသည်။ ကိုနေဇော်ထက်စွာ ဧပြီလဆန်းပိုင်းက ပွဲစားစစ်တွေနှင့် ငွေကျပ် 16 သိန်း ပီးပြီးကေ ရန်ကုန်သို့ လာစဉ်မှာ အကြမ်းဖက်ဖက်စစ် စစ်ကောင်စီ ပြည်မြို့ နဝဒေးဂိတ်တွင် ဖမ်းဆီးခံရပြီးကေ စစ်မှုထမ်းဖို့ ပို့ဆောင်ခံလိုက်ရတေလို့ ကိုနေဇော်ထက် မိသားစုနှင့် နီးစပ်သူတိက ပြောပါသည်။ ကိုနေဇော်ထက်မှာ ဇနီးဖြစ်သူနှင့်အတူ သားသမီးသုံးယောက် ဟိပြီးကေ လက်ရှိ ဖမ်းဆီးခံရစွာတွင် တစ်လနီးပါးတိ ကြာမြင့်လာပီ ဖြစ်ကေလည်း သတင်းအစအန မရရေအတွက် မိသားစုတိမှာ စိုးရိမ်နေကြရတေလို့ သိရပါသည်။ ရခိုင်ဒေသခံတချို့ကို အခကြေးငွေ အများအပြားယူပနာ ရန်ကုန်အပါအဝင် ပြည်ပသို့ ပို့ဆောင်နေရေ ပွဲစားဆိုလူတိစွာ အကြမ်းဖက်စစ်ကောင်စီနှင့် ပူးပေါင်းပြီးကေ ယင်းဒေသခံတိကို စစ်ကောင်စီဘက်မှ စစ်မှုထမ်း တပ်သားသစ်အဖြစ် ရုပ်စွဲလို့ ဟိနေရေပင် ရုပ်စွဲခံရရေသူတိမှာလည်း တစိတ်စိတ် များပြားလာနေတေလို့ သိရှိရပါသည်။ ဟုတ်ပါယင် ကိုထန်းဇင်။ ကျွဲပါကို ရောက်ဟိနေရေ ပြည်ပသတင်းတိထဲက ယင်းဆုံးတစ်ပုဒ်အနေနှင့် စစ်ကောင်စီ ဗုံးကြဲမှုကြောင့် ကျောက်မဲမြို့မှာ ပြည်သူလေးယောက် သေဆုံးပနာ အရှင်နှစ်ယောက်အပါအဝင် ဒဏ်ရာရလူ 14 ယောက်ထိ တိုးလာနေပါရေ။ တအောင်းပြည် ကျောက်မဲမြို့နယ်တွင် အကြမ်းဖက်ဖက်စစ် စစ်ကောင်စီက လေကြောင်းဗုံးကြဲတိုက်ခိုက်မှုကြောင့် ပြည်သူလေးယောက် သေဆုံးလာပြီးကေ နောက်ထပ် အရှင်နှစ်ယောက်အပါအဝင် ဒဏ်ရာရဟိလူ 14 ယောက်ထိ တိုးလာနေရေလို့ တအောင်းအမျိုးသားလွတ်မြောက်ရေးတပ်မတော် TNLA က ဒီနေ့ ဇွန် 25 ရက်နေ့မှာ သတင်းထုတ်ပြန်လိုက်ပါရေ။ ထုတ်ပြန်ချက်တွင် တအောင်းပြည် တပ်မဟာ 2 နယ်မြေ ကျောက်မဲမြို့ ရပ်ကွက် 3 နှင့် ရပ်ကွက် 7 ကို အပိုင်ရထားရေ စစ်ကောင်စီတပ်က အပြစ်မဲ့ပြည်သူတို့ကို ရည်ရွယ်ချက်ဟိဟိ ဦးတည်လို့ ဇွန်လ 24 ရက်နေ့ ညစာပိုင်းမှာ ဂျက်ဖိုက်တာနှင့် ပေါင် 500 ဗုံးနှစ်လုံး လာရောက်ကြဲချတိုက်ခိုက်ခဲ့ကြောင်း ဖော်ပြထားပါရေ။ အဆိုပါ ဗုံးကြဲတိုက်ခိုက်မှုကြောင့် ရပ်ကွက် 3 အတွင်းမှာ အရှင်နှစ်ယောက်အပါအဝင် အမျိုးသားနှစ်ယောက်နှင့် အမျိုးသမီးတစ်ယောက်တို့ ထိခိုက်ဒဏ်ရာရဟိခဲ့ပြီး နောက်ထပ် ရပ်ကွက် 7 မှာတော့ အမျိုးသားတစ်ယောက်နှင့် အမျိုးသမီးသုံးယောက်တို့မှာ နေရာမှာပင် ပွဲချင်းပြီး သေဆုံးခဲ့စွာနှင့်အတူ နောက်ထပ် အမျိုးသားငါးယောက်နှင့် အမျိုးသမီးလေးယောက်အပါအဝင် စုစုပေါင်း သေဆုံးလူလေးယောက်နှင့် ဒဏ်ရာရဟိရေလူ 14 ယောက်ထိ ဟိခဲ့ကြောင်း ဆိုပါရေ။ ယင်းအတွက် အကြမ်းဖက်ဖက်စစ် စစ်ကောင်စီတပ်၏ လေကြောင်းကနေ ဗုံးကြဲတိုက်ခိုက်မှုကြောင့် ဒေသခံအရပ်သားပြည်သူတိ ထိခိုက်သေဆုံးစွာတဲ့အပြင် လူနေအိမ် 49 ဆောင်နှင့် စာသင်ကျောင်းနှစ်ကျောင်း ထိခိုက်ပျက်စီးမှုတိ ဖြစ်ပေါ်ခဲ့ကြောင်းလည်း သိရပါရေ။ ယင်းကြောင့် မိဘပြည်သူတို့အနေနှင့် စစ်ကောင်စီတပ်၏ တိုက်ခိုက်မှုတိကို ရှောင်ရှားနိုင်ဖို့ စစ်ရေးသတိအမြဲဟိဖို့ လိုအပ်ပြီး လေကြောင်းရန်ကနေ ကာကွယ်နိုင်ဖို့ လေကြောင်းရန်ကာကွယ်ရေးဆိုင်ရာ နည်းလမ်းတိကို လိုက်နာဆောင်ရွက်ဖို့ လိုအပ်ကြောင်း ထုတ်ပြန်ချက်မှာ ဖော်ပြပါဟိပါရေ။ ဆက်လက်ပြီးကေ မြန်မာ-ထိုင်းနယ်စပ်အနီးဟိ ထီးခပါးလေတပ်စခန်းအတွင်း စစ်ကောင်စီတပ်ဖွဲ့ဝင် 14 ယောက် သေဆုံးပနာ လေးယောက် အရှင်ဖမ်းမိပါရေ။ မြန်မာ-ထိုင်းနယ်စပ်အနီးဟိ ထီးခပါးလေတပ်စခန်းကနေ ထွက်ပြေးလာခဲ့တဲ့ စစ်ကောင်စီတပ်ဖွဲ့ဝင်တိကို တော်လှန်ရေးပူးပေါင်းတပ်တို့က လိုက်လံရှင်းလင်းစွာမှာ တပ်ရင်းမှူးအပါအဝင် စစ်ကောင်စီတပ်ဖွဲ့ဝင် 14 ယောက် သေဆုံးခဲ့ပြီး လေးယောက် ထိခိုက်ဒဏ်ရာရဟိခဲ့ရေလို့ စစ်ရေးသတင်းရင်းမြစ်တိအရ သိရပါရေ။ ယင်းထီးခပါးလေတပ်စခန်းကို ကရင်အမျိုးသားလွတ်မြောက်ရေးတပ်မတော် KNLA ဦးဆောင်၍ ပူးပေါင်းတပ်တို့က ဇွန် 22 ရက်နေ့မှာ အပြီးသတ် တိုက်ခိုက်သိမ်းပိုက်နိုင်ခဲ့ကြောင်း KNU ဗဟိုက ဇွန် 23 ရက်နေ့မှာ ထုတ်ပြန်ခဲ့စွာ ဖြစ်ပါရေ။ ယင်းတပ်စခန်းသိမ်းပြီးချိန် စခန်းအတွင်း ထွက်ပြေးလာရေ စစ်ကောင်စီတပ်ဖွဲ့ဝင် အယောက် 60 ကို တော်လှန်ရေးပူးပေါင်းတပ်တို့က လိုက်လံရှင်းလင်းခဲ့စွာမှာ တပ်ရင်းမှူးအပါအဝင် တပ်ဖွဲ့ဝင် 14 ယောက် သေဆုံးခဲ့ပြီး လေးယောက် ဖမ်းဆီးရဟိခဲ့စွာနှင့်အတူ သေနတ် 15 လက်ကိုလည်း သိမ်းဆည်းရဟိခဲ့ရေအပြင် နောက်ထပ် စစ်ကောင်စီတပ်ဖွဲ့ဝင် 42 ယောက်မှာတော့ ထိုင်းနိုင်ငံဘက်ကို ထွက်ပြေးလာခဲ့ကြောင်း သိရပါရေ။ ယင်း မြန်မာ-ထိုင်းနယ်စပ်အနီးဟိ ထီးခပါးလေတပ်စခန်းစွာ ကရင်အမျိုးသားအစည်းအရုံး KNU ဌာနချုပ်အဖြစ် နှစ်နှစ်လောက် အခြေစိုက်ဖူးခဲ့ရေ နေရာတစ်ခုဖြစ်ကြောင်းလည်း သိရှိရပါရေ။ နောက်ဆုံးတစ်ပုဒ်အနေနှင့် အီရန်-အစ္စရေး အပစ်ရပ်ကေလည်း အစ္စရေးကို ဆက်တိုက်လောက်ဖို့လို့ ဟူသီအဖွဲ့ ကြေညာပါရေ။ အီရန်နှင့် အစ္စရေးက အပစ်ရပ်ကေလည်း သူတို့အနေနှင့် အစ္စရေးကို ဆက်လက်တိုက်ခိုက်လောက်ဖို့လို့ ယီမင်အခြေစိုက် ဟူသီလက်နက်ကိုင်အဖွဲ့က ကုန်ခါရေ ဇွန် 24 ရက်နေ့မှာ တရားဝင် ကြေညာပါရေ။ ဟူသီအဖွဲ့၏ နိုင်ငံရေးမှူး မိုဟာမက် အယ်ဘူခူတီက အစ္စရေးဘက်က ဂါဇာထိုးစစ်ဆင်စွာတိ မရပ်မချင်း သူတို့အနေနှင့် အစ္စရေးကို ဆက်လက်တိုက်ခိုက်လောက်ဖို့လို့ BBC သတင်းဌာနနှင့် အင်တာဗျူးမှာ ပြောကြားလိုက်စွာပါ။ အစ္စရေး၏ ဇွန် 13 ရက်နေ့ အီရန်မြို့တော် တီဟီရန်ကို ရှော့တိုက်ဒုံး လေကြောင်းတိုက်ခိုက်မှုနှင့်အတူ အီရန်နှင့် အစ္စရေး စစ်ဖြစ်ပွားပြီး 8 ရက်အကြာ ဇွန် 21 ရက်နေ့မှာ အမေရိကန်ကလည်း အီရန်၏ နျူကလီးယားစက်ရုံကို လေကြောင်းကနေ ဗုံးကြဲမှုနှင့်အတူ စစ်ပွဲထဲ တိုက်ရိုက်ပါဝင်လာစွာ ဖြစ်ပါသည်။ ယနောက် စစ်ပွဲဖြစ်ပွားလို့ 12 ရက်အကြာ ကုန်ခါရေ ဇွန် 24 ရက်နေ့မှာ အီရန်စစ်ပွဲ အပစ်ရပ်ကြောင်း အမေရိကန်အပြင် အီရန်နှင့် အစ္စရေးတို့ကပါ အတည်ပြုလို့ နာရီပိုင်းအကြာ အီရန်ကျောထောက်နောက်ခံပြု ဟူသီအဖွဲ့က အီရန်စစ်ပွဲ အပစ်ရပ်လက်ကလည်း အစ္စရေးကို စတိုက်ဖို့လို့ ကြေညာလိုက်စွာပါ။ ယီမင်နိုင်ငံ မြောက်ပိုင်းကို ထိန်းချုပ်ထားပြီး အင်အားသိန်းချီရှိရေ ရှီယိုက်အစ္စလာမ်မတ် လက်နက်ကိုင် ဟူသီအဖွဲ့စွာ အရင်ကလည်း ပင်လယ်နီထဲက အစ္စရေးနှင့် အမေရိကန် ရေတပ်သင်္ဘောတိကို မစ်ဇိုင်းဒုံးတိ၊ ဒရုန်းတိနှင့် တိုက်ခိုက်နေကျ အဖွဲ့ဖြစ်ပါသည်။ ဟုတ်ပါတယ် မမခေတ်တေ၊ ခုတစ်ခါမှာတော့ ကျွန်တော်တို့ အားကစားသတင်းဘက်ကို အလှည့်ပေးခဲ့ပါမယ်။ ကလပ်ကမ္ဘာ့ဖလားအုပ်စု နောက်ဆုံးပွဲစဉ်မှာ ဘိုင်ယန် ရှုံးပွဲကြုံတွေ့ခဲ့ပါတယ်။ အင်္ဂါနေ့မွန်းတည့်ဘက်က ယှဉ်ပြိုင်ကစားခဲ့တဲ့ ကလပ်ကမ္ဘာ့ဖလားအုပ်စု C နောက်ဆုံးပွဲစဉ်မှာ ဘိုင်ယန်မြူးနစ်အသင်းက ဘင်ဖီကာအသင်းကို ဂိုးမင်း 1 ဂိုးနဲ့ ရှုံးနိမ့်လိုက်တယ်လို့ ရိုက်တာသတင်းမှာ ဖော်ပြပါတယ်။ ကလပ်ကမ္ဘာ့ဖလားအုပ်စု C နောက်ဆုံးပွဲစဉ်မှာ ပြိုင်ဘက် ဘင်ဖီကာအသင်းက ပွဲချိန် 83 မိနစ်မှာ တိုက်စစ်မှူး ရှေဒရုက တစ်လုံးတည်းသော အနိုင်ဂိုးကို သွင်းယူပေးခဲ့တဲ့အတွက် ဘိုင်ယန်မြူးနစ်အသင်းက ဂိုးမင်း 1 ဂိုးနဲ့ ရှုံးနိမ့်လိုက်စွာပါ။ ယင်းရှုံးပွဲကြောင့် ဘိုင်ယန်အသင်းအနေနဲ့ ကလပ်ကမ္ဘာ့ဖလားအုပ်စု C ဒုတိယနေရာနဲ့ ရှုံးထွက် 16 သင်းအဆင့်သို့ တက်ရောက်လာစွာဖြစ်ပြီး ဘင်ဖီကာအသင်းကတော့ အုပ်စု C ထိပ်ဆုံးနေရာနဲ့ 16 သင်းအဆင့်ကို တက်ရောက်လာပါတယ်။ ဘိုင်ယန်အသင်းအနေနဲ့ လာဖို့ ဇွန်လ 30 ရက်နေ့မှာ အုပ်စု D မှာ ဦးဆောင်နေတဲ့ ဘရာဇီးကလပ် ဖလာမင်ဂိုအသင်းနဲ့ ယှဉ်ပြိုင်ကစားရဖို့ဖြစ်ပြီး ဘင်ဖီကာအသင်းကတော့ ပရီးမီးယားလိဂ်ကလပ် ချယ်ဆီး သို့မဟုတ် AS တူနီစ်အသင်းနဲ့ ရောင်ဆိုင်ကစားရဖို့ ရှိနေပါတယ်။ ဟုတ်ပါယ ကိုထန်းဇင်၊ ယတစ်ပုဒ်အနေနဲ့ နေမာနှင့် ဆန်တို စာချုပ်သက်တမ်း တိုးလိုက်ပါတယ်။ ဆန်တိုအသင်းစွာ သူ့၏ ဘရာဇီးတိုက်စစ်ကစားသမား နေမာကို 2025 ခုနှစ်ကုန်ထိ စာချုပ်သက်တမ်း တိုးလိုက်တယ်လို့ ဇွန် 24 ရက်နေ့မှာ ကလပ်အသင်းက ကြေညာပါတယ်။ ဆန်တိုအသင်းနှင့် ဘရာဇီးတိုက်စစ်မှူး နေမာတို့ စာချုပ်စွာ လာဖို့ ဇွန် 30 နေ့မှာ ကုန်ဆုံးဖို့ ဖြစ်တဲ့အတွက် 2025 ခုနှစ်ကုန်ထိ စာချုပ်သက်တမ်း တိုးမနာ အရ 1 နှစ်သက်တမ်း တိုးဖို့ ရွေးချယ်ခွင့်လည်း ပါဝင်တယ်လို့ ESPN မှာ ဖော်ပြပါတယ်။ ကျွန်တော် ဆန်တိုနှင့် စာချုပ်သက်တမ်း တိုးခဲ့ပါတယ်။ ဆန်တိုက ကျွန်တော့်အသင်းတောင်မကလို့ ကျွန်တော့်အိမ်၊ ကျွန်တော့်အမျိုး၊ ကျွန်တော့်သမိုင်းနဲ့ ကျွန်တော့်ဘဝပါ။ ကျွန်တော့်အသက်မွေးဝမ်းကျောင်းမှာ ပျောက်ဆုံးနေသေးတဲ့ အိပ်မက်တိကို ဖြည့်ဆည်းပေးချင်ပါတယ်လို့ နေမာက ပြောခဲ့ပါတယ်။ အသက် 33 နှစ်အရွယ် နေမာစွာ ဆော်ဒီအာရေဗီးယားကလပ် အယ်ဟီလာလ်အသင်းနှင့် စာချုပ်ဖျက်သိမ်းမနာ ငယ်ဘဝကလပ် ဆန်တိုအသင်းကို ပြန်လို့ ရောက်ရှိလာစွာ ဖြစ်ပါတယ်။ နေမာအနေနဲ့ အသင်းအတွက် ပြိုင်ပွဲစုံ 225 ပွဲ ပါဝင်ကစားထားစွာမှာ 135 ဂိုးထိ သွင်းယူပေးထားကြောင်း သိရှိရပါတယ်။ ဟုတ်ပါတယ်၊ နောက်ဆုံးတစ်ပုဒ်အနေနဲ့ ယူရို U19 ဗိုလ်လုပွဲမှာ စပိန်နဲ့ နယ်သာလန်တို့ တွေ့ဆုံခဲ့တဲ့ သတင်းပါ။ 2025 ဥရောပ U19 ပြိုင်ပွဲ နောက်ဆုံးပွဲ ဗိုလ်လုပွဲမှာ စပိန်အမျိုးသား U19 လက်ရွေးစင်အသင်းနဲ့ နယ်သာလန်အမျိုးသား U19 လက်ရွေးစင်အသင်းတို့ တွေ့ဆုံနေတယ်လို့ ESPN သတင်းမှာ ဖော်ပြပါတယ်။ စပိန်အသင်းစွာ ဇွန် 14 ရက်နေ့ မွန်းတည့်က ယှဉ်ပြိုင်ခဲ့တဲ့ ဆီမီးဖိုင်နယ်မှာ ဂျာမနီအသင်းကို 6 ဂိုး 5 ဂိုးနဲ့ အနိုင်ယူပြီး ဗိုလ်လုပွဲသို့ တက်ရောက်လာစွာပါ။ တစ်ဖက်မှာလည်း နယ်သာလန်အသင်းကလည်း ရိုမေးနီးယားအသင်းကို 3 ဂိုး 1 ဂိုးနဲ့ အနိုင်ယူပြီး ဗိုလ်လုပွဲသို့ တက်ရောက်လာစွာပါ။ ဗိုလ်လုပွဲကိုတော့ လာဖို့ ဇွန်လ 27 ရက်နေ့မှာ ယှဉ်ပြိုင်ကစားလာဖို့လို့ UEFA.com ဝက်ဘ်ဆိုက်မှာ ဖော်ပြထားပါတယ်။ ယူရိုဖလားပြိုင်ပွဲ လက်ရှိချန်ပီယံကတော့ စပိန် U19 အသင်းဖြစ်ပြီး U19 ဆုဖလားကို 12 ကြိမ် ဆွတ်ခူးရထားပြီး အအောင်မြင်ဆုံးအသင်းဖြစ် ရရှိလို့ ရှိနေပါတယ်။ ဟုတ်ပါတယ်။ ဒီနေ့ညစာပါ သတင်းအစီအစဉ်ကိုတော့ ကျွန်တော် မောင်နှမနှစ်ယောက်က ပြောပြပေးခဲ့စွာပါ။ ကျွန်တော် အာရကန် ပရိသတ်မီဒီယာက ထုတ်လွှင့်တင်ဆက်ပေးနေတဲ့ သတင်းအစီအစဉ်တိကို နေ့စဉ်နေ့တိုင်း မွန်းတည့် 8 နာရီနဲ့ ညစာ 8 နာရီတို့မှာ Facebook, website, YouTube, Telegram channel တို့မှာလည်း ဝင်ရောက်ဖတ်ရှု နားထောင်နိုင်ပြီး Android ဖုန်းတိအတွက် အာရကန် ပရိသတ်မီဒီယာရဲ့ application ကို Google Play Store မှာ download လုပ်ပြီး နားထောင်နိုင်ပါတယ်။ အာရက္ခပြည်သူပြည်သားအပေါင်း ဖိဖုရာတိက ကောင်းချီးပေးပြီး စိတ်၏ချမ်းသာခွင့် ကိုယ်၏ကျန်းမာခွင့်နဲ့ ပြည့်စုံနိုင်ကြပါစေ။ သာယာလှပတဲ့ အာရက္ခအဖ နိုင်ငံတော်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ အာရကန် Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါတယ်။ စောင့်မျှော်အားပေးနားထောင်ပေးခဲ့တဲ့အတွက်လည်း ကျေးဇူးအများကြီးတင်ပါတယ်။